ܦܝܫ ܠܗ ܡܛܘܟܣܐ ܓܘ ܒܝܬ ܠܡܕܥ ܕܡܪܕܘܬܐ ܘܐܡܢ̈ܐ ܣܦܪܐ ܕܝܘܡܐ ܕܥܪܘܒܬܐ ܒܣܝܩܘܡ 13 ܒܫܒܛ 2026، ܙܘܝܚܐ ܕܓܪܫܬܐ ܕܪܢܐ ܠܟܬܒܐ ܕܓܡܪܝ ܕܟܬܘܒܐ ܓܘܪܓ ܡܢܨܘܪ، ܘܒܗܕܝܪܘܬܐ ܕܡܢܝܢܐ ܡܢ ܡܘܪ̈ܕܢܐ ܘܝܘܕܥܝ̈ܐ ܘܡܬܕܝܠܢ̈ܐ ܒܨܒܘ̈ܬܐ ܡܪܕܘܬܢܝ̈ܐ. ܘܐܗܐ ܟܬܒܐ ܦܪܣ ܠܡܩܪܒܬܐ ܪܢܝܝܬܐ ܘܣܦܪܝܬܐ ܡܫܢܝܬܐ ܕܒܪܢܫܐ ܓܘ ܟܢܘܫܝܐ. ܕܘܙܘܬܐ ܪܒܐ ܒܚܕܝܐ ܝܘܢ ܩܕ ܟܬܒܝ ܐܕܝܘܡ، ܝܥܢܝ، توقيع ܒܥܒܕܢ ܓܘ ܒܓܕܕ، ܣܒܒ مؤسسة المدى ܝܠܗ ܚܕܐ ܕܘܟܬܐ ܓܘܪܬܐ ܩܐ ثقافة، ܩܐ ܡܫܬܠܢܘܬܐ. ܩܐ ܗܕܟ ܠܐ ܝܠܗ ܚܕ ܡܢܕܝ ܙܥܘܪܐ ܩܕ ܐܢܫܐ ܗܘ توقيع ܟܬܒܐ ܕܝܗ ܠܐܟܐ. ܐܘܐ ܟܬܒܐ ܝܠܗ ܒܘܬ ܚܝܘܬܝ، ܩܕܡ ܐܝܓܗ ܕܝܢ ܗܘܐ ܐܣܟܘܠܝܐ، ܝܢ ܗܘܐ طالب ܓܘ ܡܘܣܟܘ، ܐܢܝ ܫܢ̈ܐ ܕܝܢ ܗܘܐ ܬܡܐ، ܐܫܬܐ ܫܢ̈ܐ. ܘܒܚܙܝܐ ܝܘܢ ܐܢܫ̈ܐ ܪܒܐ ܣܘܕܐ ܒܐܬܝܐ ܝܠܗ ܟܬܒܬ ܠܗܘܢ ܚܝܘܬܐ ܕܐܢܫܐ، ܝܥܢܝ biography، ܝܥܢܝ سيرة، سيرة ذاتية، ܘܐܢܫܐ ܡܚܕܝܢܐ ܝܠܗ ܩܕ ܐܢܫܐ ܠܐܟܐ ܣܘܕܐ ܒܐܬܝܐ ܝܠܗ ܩܪܝ ܗܕܟܐ ܟܬܒܐ، ܝܥܢܝ. ܘܡܘܩܪܒ ܠܗ ܠܕܐܗܐ ܙܘܝܚܐ دكتور جاسم الحلفي، ܗܘ ܕܡܘܚܙܐ ܠܗ ܓܘ ܡܡܠܠܐ ܠܬܦܢܚܐ ܡܢ ܕܐܗܐ ܟܬܒܐ، ܘܡܚܘܬܬ ܠܗ ܥܠ ܐܢܢܩܝܘܬܐ ܕܐܗܐ ܬܚܡܢܬܐ ܕܩܡ ܡܩܪܒܐ ܟܬܘܒܐ ܓܘܪܓ ܡܢܨܘܪ ܓܘ ܡܩܪܒܬܐ ܕܨܒܘ̈ܬܐ ܪܢܝܝ̈ܐ ܘܟܢܘܫܝܝ̈ܐ. للأسف الشديد، الحضور ܦܫܡܬܐ ܝܠܗ ܕܫܩܠܝܗܒܐ ܓܘ ܡܪܕܘܬܐ ܘܩܪܝܬܐ ܕܟܬܒ̈ܐ ܐܕܝܘܡ ܝܘܡܐ ܝܠܗ ܪܒܐ ܒܨܝܪܬܐ، ܘܐܗܐ ܒܣܒܒ̈ܐ ܦܪ̈ܝܫܐ ܘܥܠܬ̈ܐ ܦܪ̈ܝܫܐ، ܪܒܐ ܐܝܟ ܣܟܠܘܬܐ ܘܦܠܫ̈ܐ ܘܫܪܟܐ ܕܡܢܕܝܢ̈ܐ ܕܝܠܗ ܗܘܝܐ ܓܘ ܐܬܪܢ، ܕܡܘܥܒܕ ܠܗܘܢ ܠܕܐܗܐ ܡܢܕܝ. ܘܗܪ ܗܕܟ ܒܨܪ ܠܗ ܟܠܗ ܡܢܕܝܢ̈ܐ ܕܦܝܫܐ ܝܠܗ ܩܪܝܐ ܐܕܝܘܡ ܝܘܡܐ ܒܙܝܕܬܐ ܕܬܟܢܘܠܘܓܝܐ، ܐܠܐ ܟܠܗ ܐܢܝ ܠܐ ܡܨܝ ܕܫܩܠܝ ܫܘܦܐ ܕܐܢܝ ܐܡܪ̈ܘܬܐ ܡܪܕܘܬܢܝ̈ܐ ܕܗܡܫܐ ܟܐ ܗܘܝ ܘܠܐ ܩܛܥܝ. في البدء لا بد لنا أن نشكر الله ومن أوجد نعمتين. ܒܫܘܪܝܐ ܓܪܓ ܡܩܪܒܚ ܩܘܒܠܛܝܒܘܬܐ ܪܒܬܐ ܠܡܪܝܐ ܐܠܗܐ، ܘܗܪ ܗܕܟ ܡܩܪܒܚ ܩܘܒܠܛܝܒܘܬܐ ܠمتنبي، ܗܘ ܕܚܒܫ ܗܡܫܐ ܠܦܘܪܣܬ̈ܐ ܡܪܕܘܬܢܝ̈ܐ، ܘܗܪ ܗܕܟ ܠܫܘܬܐܣܐ ܕܡܕܥ، ܐܢܝ ܕܗܡܫܐ ܡܩܪܘܒܐ ܝܠܗ ܩܐܠܢ ܓܘ ܕܐܗܐ ܒܝܬ ܐܪܟܐ ܫܦܝܪܐ، ܘܓܘ ܕܐܗܐ ܐܘܢܐ ܬܘܝܬܐ ܕܝܘܡܐ ܕܥܪܘܒܬܐ. ܐܕܝܘܡ ܡܩܪܒܚ ܠܟܬܒܐ ܕܚܒܪܢ ܥܙܝܙܐ ܓܘܪܓ ܡܢܨܘܪ ܓܡܪܝ، ܗܘ ܕܚܒܫ ܚܕ ܢܣܝܘܢܐ ܥܝܪܩܝܐ ܒܥܕܢܐ ܕܫܒܥܝ̈ܐ ܘܬܡܢܝ̈ܐ. ܓܘܪܓ ܡܢܨܘܪ ܝܠܗ ܚܕ ܛܝܪܐ ܥܝܪܩܝܐ ܚܕܪܐ ܠܚܐܪܘܬܐ ܓܘ ܕܐܗܐ ܟܬܒܐ، ܡܘܫܛܪܐ ܠܟܠܗ ܐܢܝ ܡܫܩܠ̈ܐ ܕܚܝܘܬܐ ܘܛܠܘܡܝܐ ܕܝܠܗ ܗܘܝܐ ܥܠܗ ܒܕܗܝ ܥܕܢܐ. ܘܒܚܘܬܡܐ ܕܐܗܐ ܙܘܝܚܐ ܓܪܫ ܠܗ ܕܪܢܐ ܟܬܘܒܐ ܓܘܪܓ ܡܢܨܘܪ ܠܡܢܝܢܐ ܡܢ ܐܨܚܝܬ̈ܐ ܕܐܗܐ ܟܬܒܐ، ܘܡܘܩܪܒ ܠܗ ܩܐ ܗܕܝܪ̈ܐ ܡܢ ܡܘܪ̈ܕܢܐ ܘܝܘܕܥܝ̈ܐ ܘܓܠܝܘܢܝ̈ܐ، ܘܡܚܘܬܬ ܠܗ ܩܐ ܫܒܝܠܐ ܕܝܘܕܥܐ ܕܐܗܐ ܟܬܒܐ ܡܡܬܠ ܢܣܝܘܢܐ ܪܢܝܝܐ ܦܪܝܫܐ ܘܕܝܠܢܝܐ ܒܚܕ ܡܫܩܠܐ ܡܢ ܬܚܡܢܬܐ ܥܡܘܩܬܐ. ܓܟ ܢܒܝܐ، ܩܢܝܬܐ ܥܝܪܩܝܬܐ ܣܘܪܝܝܬܐ، ܒܓܕܕ.